ຄູ່ແລກ ສະບາຍດີ ສະບາຍດີ ຄູ່ແລກ ແນ່ ເສດຖີ 18 ແຮ່ງມາເນາະ ເປີດໂຕແລ້ວ ອ້າຍມອນກັບອ້າຍ ຫຼ້າອຸດົມຊັບການກະເສດເນາະ ຢູ່ທີ່ເມືອງພີນເນາະ ເຈີກັບຕູ້ປັ່ນເຂົ້າ ຢູ່ທີ່ເມືອງພີນເນາະ ອ້າຍທ່າ ສາຍເຊ ກັບເສກ ກັບເສກໂລໂຊເນາະ ລົງທະບຽນຟຣີເນາະ ລົງທະບຽນຟຣີນີ້ ລົງທະບຽນເນາະ ລົງທະບຽນ ກໍສະໜຸກມ່ວນຊື່ນ ດຽວກ່ອນ ຂໍເສື້ອໃຫ້ທີມງານເນາະ ກ່ອນເລີ່ມແຂ່ງຂັນເນາະ ທັງໝົດທີ່ມາລົງທະບຽນ ສີ່ທີມ ດຽວມາຮັບເສື້ອຈາກ ລູກຄ້າ ຫຼືວ່າພີ່ນ້ອງກໍມານັ່ງຢູ່ຕັ່ງເນາະ ມີຕັ່ງ ໃສ່ເສື້ອຕົວນີ້ແຂ່ງ ແລ້ວກໍດຽວຖ່າຍຮູບລວມກັນນິດໜຶ່ງເນາະ ດຽວເຊີນທາງຮ້ານເອງ ແລ້ວກໍທີມງານຂອງ KP ຜູ້ທີ່ ເຂົາຮຽກວ່າມາຖ່າຍຮູບຮ່ວມກັນເນາະ ນະຄັບ ດຽວຖ່າຍຮູບຕົງສະໜາມບູນເລີຍເນາະອ້າຍ ນະຄັບ ໂຕສຳຄັນນະແມ່ນໂຕນີ້ເນາະ ZT 180 ແຮງມ້າເນາະ ຫຼືວ່າ 18 ແຮງ ດຽວຄາວນີ້ເນາະອ້າຍເນາະ ກໍເປັນກິດຈະກຳແລກເນາະ ສະໜຸກສະໜານບ້ານເຮົາ ທີມ 18 ແຮງ ກໍສອງຄົນ ຄົນລະໂຕເນາະ ນະ ດຽວເສັດແລ້ວປຸບນີ້ ດຽວເຮົາໄປຖ່າຍຮູບຮ່ວມກັນ ເນາະ ເຄື່ອງນີ້ໃຊ້ກ່ຽວກັບເຄື່ອງປັ່ນເຂົ້າເນາະ ສີ່ທີມທີ່ມາຮ່ວມກິດຈະກຳນີ້ ມັນຈະເໝາະສົມກັນເລີຍເນາະ ຄືມື້ນີ້ແຫຼະເຫັນກັນຈິງຢູ່ທີ່ສະໜາມເນາະ ຝີມືດີ ລາງວັນກໍມີຫຼາກຫຼາຍເນາະ ລາງວັນ ສິເກັ່ງເນາະ ແຖມ ຜູ້ນັ້ນຄືຊະນະ ຜູ້ນັ້ນຄືຜູ້ຊະນະ ເນາະ ສຳຄັນ ຄົນທີສອງເນາະ ອ້າຍ ອຸດົມຊັບການກະເສດເນາະ ຖ້າສາຍເຊກັບອ້າຍໂລໂຊເນາະ ຕູ້ປັ່ນເຂົ້າ ຮັບເສື້ອກ່ອນ ຮັບເສື້ອກ່ອນ ມາຮັບເສື້ອກ່ອນ ທີມທີສອງ ທີມທີສອງ ນັ່ງເລີຍແມ່ ນັ່ງເລີຍ ນັ່ງເລີຍ ສາຍເຊກັບເສກໂລໂຊ ອ້າຍ ທີມງານເຮົາມາຫຼາຍເນາະ ມີຄົນດີດກີຕາໃຫ້ ອຸດົມຊັບກັບຄູໂບຕ້າ ດຽວປ່ຽນເສື້ອເນາະ ດຽວກ່ອນເລີ່ມການແຂ່ງຂັນ ແລະ KP ກ່ອນນະ ລວມ ຕໍ່ໄປກໍອ້າຍກົງທະລີກັບອ້າຍສົມພອນ ທີມລົດຊິ້ງ